पहिप्रभत पहि द्वितीय श्रेणी सामाजिक कालाशम म स्वागत आज आम पढिया आम संगीत और जातीय पताका आम जातीय संगीत विषय आम समे जाने चे चाहिँ आम जातीय संगीत सङ्गीतको बोलिया जनागण मनधियक जय हे भारत भाग्य विधाता पंजाब सिंध गुजरात मराठा द्राविड़ उत्कल बंग बिंद हीमांचल जमुना गंगा उच्छल जलधित रंग तब शुभ नामे जागे तब शुभ समागे गाए तब जय गाथा जनगण मंगल दायक जय हे भारत भाग्य विधाता जय हे जय हे जय हे जय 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 जय, जय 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 जय, जय हे ପିଲାମାନେ ଆମେ ଜାତୀୟ ସଙ୍ଗୀତର କିଛି ନିୟମ ଅଛି ଆମେ ତାକୁ ଜାଣିବା ଜନଗଣ ମନ ଆମର ଜାତୀୟ ସଙ୍ଗୀତ ବିଶ୍ୱକବି ରବୀନ୍ଦ୍ରନାଥ ଟାଗୋର ଏହି ସଙ୍ଗୀତକୁ ରଚନା କରିଛନ୍ତି ଏହାକୁ ଆମେ ବିଭିନ୍ନ ଜାତୀୟ ଉତ୍ସବରେ ଗାନ କରିଥାଉ ଏହାକୁ ଗାନ କରାଯିବା ସମୟରେ କେତେକ ନିୟମମାନ ପାଳନ କରିବାକୁ ପଡ଼ିଥାଏ ଯେପରି ଏହାକୁ ବାଉନ ସେକେଣ୍ଡ ମଧ୍ୟରେ ଗାନ କରିବାକୁ ପଡ଼ିଥାଏ ଏବଂ ନିରବରେ ଠିଆ ହୋଇ ଗାନ କରାଯାଏ ରବୀନ୍ଦ୍ରନାଥ ଠାକୁରଙ୍କୁ ଗୁରୁଦେବ ଭାବେ ସମ୍ବୋଧନ କରାଯାଏ ଆମ ଜାତୀୟ ପତାକା ପିଲା ଆମ ଜାତୀୟ ପତାକାରେ କେତୋଟି ରଙ୍ଗ ଅଛି ତିନୋଟି ରଙ୍ଗ ଉପର ରଙ୍ଗଟି ହେଉଛି ନାରଙ୍ଗୀ ତଳ ରଙ୍ଗଟି ହେଉଛି ସବୁଜ ମଝି ରଙ୍ଗଟି ହେଉଛି ଧଳା ଏବଂ ତା ମଝିରେ ଅଛି ଅଶୋକ ଚକ୍ର ତାହେଲେ ଆମ ଦେଶର ଜାତୀୟ ପତାକାର ନାମ ହେଉଛି ତ୍ରିରଙ୍ଗା ପତାକା ଏହା ତିନି ରଙ୍ଗ ବିଶିଷ୍ଟ ଏହାର ଉପରି ଭାଗ କେଶରୀ ରଙ୍ଗ ମଝି ଭାଗ ଧଳା ଓ ତଳ ଭାଗ ସବୁଜ ରଙ୍ଗ ଏହାର ମଧ୍ୟ ଧଳା ଅଂଶରେ ଅଶୋକ ଚକ୍ର ଥାଏ ସାଧାରଣତନ୍ତ୍ର ଦିବସ ଓ ସ୍ୱାଧୀନତା ଦିବସରେ ଜାତୀୟ ପତାକା ଉତ୍ତୋଳନ କରାଯାଏ ଆମର ଯେଉଁ ଅଶୋକ ସ୍ତମ୍ଭଟି ଅଛି ସେ ଅଶୋକ ସ୍ତମ୍ଭରେ କ'ଣ ଚବିଶଟି ଅର ଥାଏ ଅର ଯେଉଁ ଆମର ଗାର ଅଶୋକ ସ୍ତମ୍ଭ ଆମର ଜାତୀୟ ସଂକେତ ଅଟେ ତାହେଲେ ଆମେ ଜାତୀୟ ପତାକା ବିଷୟରେ ସମସ୍ତେ ଜାଣିଲେ ଆମ ଜାତୀୟ ପତାକା ଜାତୀୟ ସଙ୍ଗୀତ ବିଷୟରେ আমি আলোচনা করি চলো জাতীয় সঙ্গীতের কেউ কেউ নদী নাম বর্ণনা করা যাইছে তাহলে জাতীয় সঙ্গীতের আমার কেউ কেউ নদী নাম বর্ণনা করা যাই না গঙ্গা যমুনা নদী নাম আমি বর্ণনা করা যাইছি জাতীয় পতাকার চক্রের কতোটি অর অ জাতীয় পতাকার চক্র চক্রের চবিশটি অর অদ্যা কেউ কেউ দিন জাতীয় পতাকা উত্তোলন করা যায় বিদ্যালয়ের সাধারণতন্ত্র দিবস এবং স্বাধীনতা দিবসের জাতীয় পতাকা উত্তোলন করা আমার দেশের জাতীয় পতাকার নাম কোণ আমার জাতীয় পতাকার নাম হোচি ত্রিরঙ্গা পতাকা আমার জাতীয় সঙ্গীত রচয় তা কি আমার জাতীয় সঙ্গীত কু রবীন্দ্রনাথ টগোর রচনা রচনা করে গান করা সময় পাাল করা কতোটি নিয়ম বিষয় লেখ তাহলে এখন আমি বাউন্ন সেকেন্ড মধ্যে গান করা হে এবং আমি নীরবরে ঠিয় হয়ে এই জাতীয় সঙ্গীতটিকে বলবার ନିୟମ ଅଛି ତାହେଲେ ଆମେ ଜାତୀୟ ସଙ୍ଗୀତ ଏବଂ ଜାତୀୟ ପତାକା ବିଷୟରେ ସମସ୍ତେ ଜାଣିଲେ ଏହାକୁ ଭଲ ଭାବରେ ଆମେ ପଢ଼ି ମନେ ରଖି ତାକୁ ଅଭ୍ୟାସ କରିବା ଧନ୍ୟବାଦ